ສະບາຍດີຈ້າພີ່ນ້ອງ ທັກທາຍສະບາຍດີພີ່ນ້ອງຍາມເຊົ້າເດີຈ້າພີ່ນ້ອງຈ້າ. ສະໃພ້ກະອອກມານາໂຄກພີ່ນ້ອງຈ້າ ນາໂຄກອັນເອື້ອຍປານີພີ່ນ້ອງເອີຍ. ເຮົາກະຊິມາອັນໄຖຮູດນາໃຫ້ມັນແລ້ວພີ່ນ້ອງ ເພື່ອເຮົາຈະໄດ້ທຳການຫວ່ານເຂົ້າພີ່ນ້ອງ ເພາະວ່ານາຂອງສະໃພ້ ນາຫ້ວຍຜັກຊີນີ້ພີ່ນ້ອງ ນາແມ່ນະພີ່ນ້ອງ. ແລ້ວແລ້ວ ເຮົາກະຈະມາສານຕໍ່ນາໂຄກພີ່ນ້ອງຈ້າ. ຕອນນີ້ສະໃພ້ກະຍ່າງເອົາພີ່ນ້ອງເອີຍ ຂີ່ລົດຈັກມາ ແຕ່ວ່າຍ່າງເລາະເຫັດໄປນຳພີ່ນ້ອງເອີຍ. ຂະເຈົ້າວ່າເຫັດອັນເພາະ ເຫັດເພາະໄຜ່ອອກພີ່ນ້ອງ ສະໃພ້ກະເລີຍຍ່າງເອົາ ເພື່ອຈະໄດ້ແນມຫາເຫັດໄປນຳພີ່ນ້ອງເອີຍ. ເມື່ອຍ ເພື່ອຊິຮອດ ຫາກຍັງບໍ່ເຫັນຈັກດອກຢູ່ພີ່ນ້ອງເອີຍ. ມື້ນີ້ຈະໄດ້ອັນເຫັນຖ່າຍໃຫ້ພີ່ນ້ອງອັນເບິ່ງຈັກດອກຢູ່ບໍ່ມື້ນີ້. ໄປ ເຮົາໄປລຸ້ນນຳກັນພີ່ນ້ອງເອີຍ. ຕອນນີ້ກຳລັງທຳການຍ່າງຢູ່ປ່າພີ່ນ້ອງ ຂ້າງທາງ ຍ່າງເອົາ ໃຫ້ພີ່ນ້ອງຊົມວິວບັນຍາກາດໄປນຳພີ່ນ້ອງ. ເພິ່ນນີ້ພິກັດຢູ່ທີ່ ເອົ້າ ໄປທາງໃດລະສຸວັນ? ນາໂຄກພີ່ນ້ອງ ໝ່ອງປ່າຫາເຫັດນັ້ນແຫຼະພີ່ນ້ອງເອີຍ. ມື້ນີ້ເບິ່ງ ເຮົາຊິຍ່າງໄປເບິ່ງທາງນີ້ກ່ອນ ຈະມີເຫັດໃຫ້ເກັບໄໝ? ລົດໄຖນະອອກມານຳຫຼັງພີ່ນ້ອງເອີຍ. ສະໃພ້ອອກມາກ່ອນເດ້ ໄດ້ຍິນສຽງລົດໄຖຕອກໆໆເນາະ. ເຮົາຊິມາເລາະເບິ່ງ ຫຼືຊິໄປເລາະເບິ່ງແຖວຄັນນາກ່ອນບໍ ຈັ່ງມາເລາະເບິ່ງ. ໄຟໄໝ້ເບິດແຖວນີ້ກະໄດ້ ແປນເອີດເຕີດພີ່ນ້ອງເອີຍ. ແຕ່ກີ້ປ່າເຫັດປວກເລີຍພີ່ນ້ອງເອີຍ ແຖວນີ້. ຢາກກິນແກງເຫັດເຜາະໜັງເດ້ ບ້ານອື່ນຂະເຈົ້າຈົນເມື່ອຍກິນນະພີ່ນ້ອງ ບ້ານສະໃພ້ຍັງບໍ່ອອກຢູ່. ຫາກປ່າກະຄືວ່າອຸດົມສົມບູນຢູ່ ຄືບໍ່ອອກ. ໄປມາດຸດແທ້ ແລ້ວຈະພາໄປເບິ່ງບັນຍາກາດຢູ່ໄຮ່ຢູ່ນາເດີພີ່ນ້ອງເອີຍ. ມາປ່ຽນສະຖານທີ່ໄດ້ມື້ນີ້ ຄືເພິ່ນຄືບໍ່ຂີ່ມາຖຽງພີ້ຊຸ ຂີ່ໄປຈອດພຸ້ນ. ເກືອບໄມ່ລອດ. ໂອ້ ເປັນຕາມີແທ້. ແຕ່ກີ້ນັ້ນປ່າແຖວນີ້ນະ ສ່ຳຊິເອົາເຫັດເຜາະນະ ເປັນບ້ານເປັນເຮືອນ. ນີ້ແຫຼະຖຽງ ຖຽງພະຍາທອນ. ເບິ່ງໄດ້ແລ້ວ ເບິ່ງແຊເບິ່ງບັນຍາກາດເດີພີ່ນ້ອງເດີ. ພີ່ນ້ອງ ບັນຍາກາດ ບັນຍາກາດຢູ່ທົ່ງໄຮ່ທົ່ງນາ ບັນຍາກາດດີດີພີ່ນ້ອງ. ຫ້ວຍໂຂງ ອຸ້ຍ ພີ່ນ້ອງ ນີ້ ໂອ້ ໄຂ່ມັນ ເຫັນບໍ່ນີ້? ອັນນີ້ຈະເປັນຫອຍ ຫອຍຂີ້ກະຕ່າຍ. ເອົາ ມັນຕາຍລະຕິ? ຫຶ? ຍັງດອກມັ້ງ ເດ້ໄຂ່ມັນ. ອັນນີ້ໄຂ່ຫອຍ ໄຂ່ຫອຍຂີ້ກະຕ່າຍພີ່ນ້ອງ ປົກໄວ້ອະ. ໄປ ເຮົາໄປພຸ້ນດີກວ່າພີ່ນ້ອງ. ໂອ້ຍ ເຫັດເຜາະກະບໍ່ມີໃຫ້ເກັບເລີຍ. ມີໄໝແນມຫາເຫັດເຜາະຊ່ວຍໜ່ອຍ. ບັນຍາກາດລອບໆ ພີ່ນ້ອງ. ໝາກຫວາດຍັງເປັນໝາກນ້ອຍໆຢູ່. ເອົາ ຂີ່ລົງໄປລຸ່ມພຸ້ນເດີພີ່ນ້ອງ. ຍ່າງຕາມກົ້ນ. ອຸ້ຍ ໝາກຫວາ ພີ່ນ້ອງ ຜົນລະໄມ້ແປກ. ວ້າວ ໝາກຫວາພີ່ນ້ອງ. ບ້ານພີ່ນ້ອງເອີ້ນໝາກຫຍັງອັນນີ້? ໂອ້ຍ ລົມບັນຍາກາດດີ. ເບິ່ງ ສາວໄພຊິຊີມເບິ່ງ. ອັນນີ້ໝາກມັນຍັງນ້ອຍໆ ພີ່ນ້ອງ. ອູ້ ໝາກຫວາເລີ່ມດຳແລ້ວ. ເກັບມາໃຫ້ຕາວັນກິນ. ຫຼາຍເລີຍພີ່ນ້ອງ. ໂອ້ຍ ລູກໃຫຍ່. ອັນນີ້ຜົນລະໄມ້ປ່າບ້ານເຮົາ. ນະພີ່ນ້ອງ ຈະເປັນລູກດຳໆແບບນີ້. ໂອ້ຍ ນີ້ເດ້ ຈະເປັນລູກແບບນີ້ລະພີ່ນ້ອງ. ນີ້ ນີ້ໆໆໆ ນີ້ໆ ເຫັນບໍ່ນີ້? ນີ້ ມັນຍັງສຸກບໍ່ຄັກພີ່ນ້ອງ. ເບິ່ງ ສາວໄພຊິຊີມໃຫ້ເບິ່ງ. ປ້າ ເບິ່ງແດ່ ດົກກະດົກແທ້ໆ. ໂອ້ໂຫຍ ເບິ່ງແດ່ ເບິ່ງແດ່ ຜົນລະໄມ້ປ່າພີ່ນ້ອງ ທຳມະຊາດປູກໃຫ້. ດູ ໝາກຫວາພີ່ນ້ອງ. ມາ ດຽວສັນຈະຊີມ ເຮົາຈະຊີມ ສົດໆຈາກຕົ້ນ. ມາຊີມກັນວ່າມັນຊິຫວານບໍ່. ຖ້າມັນຫວານເກັບມາໃຫ້ນ້ອງຕາວັນຊີມ. ນີ້ ມັນຍັງສຸກບໍ່ຄັກ. ປາດ ເບິ່ງ ຊິຊີມໝາກນີ້ໃຫ້ເບິ່ງ. ໜ້າຊິສຸກຄັກແລ້ວພີ່ນ້ອງ. ວ້າວ ລູກດຳ ລູກໃຫຍ່ແຮງອີ່ຫຼີ. ປີນີ້ລູກໝາກຫວາໃຫຍ່ໆ ພີ່ນ້ອງ ລີ້ນດຳເລີຍແຫຼະ. ຫວານ. ປະ ເຮົາໄປດີກວ່າ. ປຸ້ນ ລົງໄປຮອດລຸ່ມພີ່ນ້ອງເອີຍ. ແຊບ. ດຽວບັດຊິເມືອເກັບມາຝາກນ້ອງຕາວັນນຳພີ່ນ້ອງ. ບັນຍາກາດໂຄດດີເລີຍພີ່ນ້ອງເອີຍ ແຕ່ວ່າຍັງບໍ່ເຫັນເຫັດຈັກດອກເລີຍ. ເປັນໄຮ່ນາຂອງອ້າຍບາງເດີພີ່ນ້ອງເອີຍ. ນີ້ນະ ເພິ່ນເຮັດນາເພິ່ນນະສອງໄຮ່ ໄຮ່ເທິງເພິ່ນເຮັດເປັນໄຮ່ດຽວ ເພິ່ນດຸດເປັນໄຮ່ດຽວ. ແລ້ວພຸ້ນ ສຸດພຸ້ນ ແລ້ວກະໄຮ່ນີ້ກະໃຫຍ່ເຕີບພີ່ນ້ອງ ໄຮ່ນີ້ກະພຸ້ນ ແລ້ວກະພຸ້ນ ຈະເປັນໄຮ່ນາມູນມັງຂອງເພິ່ນພີ່ນ້ອງເອີຍ ຂອງປູ່ກັບຍ່າ ພີ່ເຮົາ. ทำไมไม่มีเห็ดให้เก็บเลย เห็ดมันไม่เลย ไม่มีเห็ดเลย เห็ดยังบ่ออกเลย ບັນຍາກາດໂຄດດີເລີຍມື້ນີ້ ລົມພັດເຢັນໆ ພີ່ນ້ອງເອີຍ. ປາດໂທ້ ປີນີ້ເຫັດເບິດເລີຍເນາະ. ເພິ່ນເຮັດນາໄດ້ ປີນີ້ບໍ່ໄດ້ມີຜູ້ໃດຖິ້ມນາເລີຍພີ່ນ້ອງເອີຍ ປີນີ້. ແຕ່ລະປີນັ້ນເປັນນາເຮືອເບິດແຖວນີ້ນະພີ່ນ້ອງ. ແລ້ວກະເຫັດເຜາະກະມາອອກນັ້ນລະບາດນີ້. ປາດໂທ້ ງົວ ມັນຊິບໍ່ໄຫວງົວນີ້ແຫຼະພີ່ນ້ອງເອີຍ ງົວຫຼາຍແທ້ໆ. ໄປເບິ່ງໝ່ອງເຮົາຊິເຮັດນາກັນພີ່ນ້ອງປີນີ້. ພໍດີເອື້ອຍນ້ອງຂອງອ້າຍບາງນັ້ນ ເພິ່ນບໍ່ໄດ້ເຮັດພີ່ນ້ອງເອີຍ. ກໍເລີຍວ່າຊິພາກັນມາເຮັດເອົາ ພໍໄດ້ຕື່ມກັນກັບອັນນາຂອງເຮົາກໍບໍ່ຄ່ອຍຫຼາຍເນາະພີ່ນ້ອງເນາະ ເຮົາກໍຫາເຮັດນາຜູ້ອື່ນໃສ່ນຳພີ່ນ້ອງ ພໍໄດ້ກິນ. ບັນຍາກາດກໍ ໂອ້ຍ ໂອ້ຍ ເຫັດດອກໜຶ່ງກໍບໍ່ມີໃຫ້ເກັບ. ຕະກີ້ນັ້ນນີ້ແຫຼະ ໄຮ່ນີ້ແຫຼະ ສ່ຳຊິເກັບ. ປີນີ້ກໍຈະດຸດແລ້ວພີ່ນ້ອງ. ວ້າຍ ມາທຳໄມເນຍ ຂີ້ຕົມ. ນີ້ຮອດແລ້ວ. ເຮັດຈັກໄຮ່ບັງ? ເຫັດກໍບໍ່ມີຈ້ອຍ. ນີ້ ໄຮ່ນາ ເຂົາເຈົ້າບໍ່ໄດ້ເຮັດພີ່ນ້ອງ. ມື້ນີ້ຄືລົມແທ້ ກຳລັງປ່ຽນຕີນລົມ. ເຮັດຈັກໄຮ່ນີ້? ໜຶ່ງ ສອງ ເຮັດລົງໄປນີ້ບໍ? ມັນມີເຫັດເຜາະໃຫ້ເກັບເລີຍ. ເປັນຕາອອກກໍບໍ່ອອກ ເຫັດເຜາະກໍໄດ້. ນາງຈະອອກມາຢູ່ບໍ່? ຮະ? ເຫັດກໍບໍ່ມີໃຫ້ເກັບເລີຍ. ວ່າເຂົາເຈົ້າຄືໄດ້ ໄດ້ແທ້ ເຫັດກໍໄດ້. ບັນຍາກາດກໍຈະບັດຄັກແທ້. ນີ້ແຫຼະຈ້າ ນາທີ່ເຮົາຈະທຳ. ນີ້ ໄຮ່ນີ້ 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 ລົງໄປນີ້. ໂອ້ຍ ຊິບໍ່ໄດ້ຂົນອອກບໍ່ ໄມ້ຕົວນີ້ກໍໄດ້. ລາວກໍເຮັດຫຼາຍເນາະປີນີ້. ໂອ້ ຕາຂາວເຮັດນາປີນີ້. ສະໃພ້ກໍພາເລາະສ່ຳນີ້ກ່ອນເດີພີ່ນ້ອງເດີ. ພາອອກມາເບິ່ງນາໂຄກພີ່ນ້ອງຈ້າ. ບັນຍາກາດນາໂຄກກໍເຢັນສະບາຍພີ່ນ້ອງ. ມື້ນີ້ອາກາດດີດີພີ່ນ້ອງເອີຍ. ມື້ນີ້ສະໃພ້ກໍພາເລາະສ່ຳນີ້ແຫຼະພີ່ນ້ອງ. ຢ່າມັນຍາວໂພດຄລິບນີ້. ເອົາລະຈ້າພີ່ນ້ອງ ສະໃພ້ຊິໄດ້ຈົບຄລິບພຽງເທົ່ານີ້ກ່ອນເດີ. ຝາກກົດໄລ ກົດແຊ ກົດຕິດຕາມ ເພື່ອເປັນກຳລັງໃຈໃຫ້ນ້ອງຫຼ້າເຮັດຄລິບຕໍ່ໆໄປນີ້ເດີພີ່ນ້ອງເດີ. ພົບກັນໃໝ່ຄລິບໜ້າຈ້າ. ບາຍບາຍ. ເອົາໃຈຊ່ອຍໃຫ້ສະໃພ້ໄດ້ເຫັນເຫັດຕົນນີ້ເດີພີ່ນ້ອງເດີ. ຢ່າເກັບເຫັດເດ້. ບາຍບາຍຈ້າ.